ଭିଡ଼ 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 ମ ଆଉ ଟିକେ କାଟାକୁ ଦେଇଥାନ୍ତେ ଜଲ ଲଗା କେ ପଥର ଲାଗିଲା ଆଉ ଟିକେ ପଥର ଲାଗିଲା ଆଇଲା ଆଇଲା ଉଠିବ ଉଠିବ ହାତୀ ଉଠିଲା ହାତୀ ହାତୀ ଉଠିବ ଜଲ ଲଗା କେ ଆଉ ଟିକେ ଉଠିଲା ଉଠିଲା ଆଉ ଟିକେ ଆଇଲା ଆଇଲା ଉପରକୁ ଆଇଲା ଭିଡ଼ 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 ରେ ଏତ ଭିଡ଼ ଭାଇ ଭାଇ दोनों भाई दो का देखो एकाथरे देखो लगा के आइले भाई छाड़ा नहीं भिड़ो एकाथरे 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 पानी पी दे ना गोड़ता लगाउ आखि खोली ना बंद करना आखि बंद कर न खोलो सारा बळ मजा नहीं